官方好，现在咋的就爱你了。 官方没了。 举面呀！哦。 မင်းရေးလိုက်ကြလားဘယ်စီအားရှိလို့ရဲတူတယ် ရှိတယ်။ ဒီကောင်ကရှင်းမထားလိုက်မကောင်းဘူးလား အေးရှင်းမထားလိုက်ဒီမှာ ထားလိုက် အာဒီလိုမျိုးတော့ထားမလား ဟုတ်တယ်ပါ 你再ရှင်းမထားလိုက် ဘလို့ငါတို့ကလကလာယူတာမကောင်းတယ်နဲ့ ဘာလူလဲဘာလူလဲ ဘာလူလဲလားဘာလူလား ငါတို့ပေးစားတာအရေးပေါ်တယ်အများကြီးပဲ မသိဘူးမသိဘူး။